ໄປທາງໃດເດ້? ຢ້ານເລາະບໍ່? ໂອ້ ບໍ່ເບິ່ງເຂົ້ານີ້ບໍ່? ລູກນ້ອງແລ່ນນຳຫຼັງ. ເຈົ້ານີ້ໃຫ້ໄດ້ກ່ຽວແລ້ວພີ່ນ້ອງເອີຍ ເຈົ້ານີ້ເຂົ້າລີໂອເດີນີ້ພີ່ນ້ອງ. ຖະໜົນໄປນາປະເທດໄທ. ໂອ້ ນົກສອງຕົວ. ຖືຕອກໄປທາງໃດເດ້? ມັດເຂົ້າທາງໃດເດ້? ໂອ້ ແດດບໍ່ແຮງນີ້. ແດດບໍ່ແຮງ. ນີ້ຄືເຂົ້າກ່ຳ. ໂອ້ ເຂົ້າມາເບິ່ງເລາະເຂົ້າ ເຂົ້າເບິ່ງເຂົ້ານີ້ ມັນຍັງບໍ່ເປັນຕາກ່ຽວ ຍັງຂຽວຢູ່. ເຂົ້າໜ້າປັງ ໜ້າຈະເປັນເຂົ້າໜ້າປັງ. ໂຕມັນຖືກປຸຍ ໂຕມັນງາມ ໂຕມັນຂີ້ຮ້າຍ. ອີກອາທິດໜຶ່ງພຸ້ນແຫຼະ ເຂົ້າລີໂອເນາະ. ເປັນອາທິດພຸ້ນລະ ເພິ່ນຊິໄດ້ກ່ຽວນີ້ ອາທິດກວ່າພຸ້ນລະ. ເລີ່ມແລ້ວ ເລີ່ມແລ້ວພີ່ນ້ອງເອີຍ ໃກ້ຊິໄດ້ກິນເຂົ້າໃໝ່ແລ້ວ. ຢ່າຟ້າວເປັນຫຍັງເດີພີ່ນ້ອງເດີ ຜູ້ໃດກໍໄດ້ ຢູ່ກິນເຂົ້າໃໝ່ສາກ່ອນໄດ້. ພີ່ເອີຍ ນ້ອງເອີຍ ຕ້ອງຢູ່ໃຫ້ໄດ້ນະ ກິນເຂົ້າໃໝ່ນະ. ອັນໃດມັນງາມ ກົມກໍງາມເນາະ. ອັນນີ້ຫຍ້າຫຼາຍກໍບໍ່ງາມ. ອັນນີ້ນາເພິ່ນບໍ່ງາມປານໃດເດີພີ່ນ້ອງເດີ ດຽວມັນເປັນນາໂນນ. ອັນນີ້ດຳຫຼ້າ ມັນເລີຍບໍ່ງາມເທົ່າທີ່ຄວນພີ່ນ້ອງເອີຍ. ເຮົາຫາໃສ່ເຂົ້າກ່ຳກໍດີເດ້ພີ່ນ້ອງເອີຍ ເພາະມັນຂາຍລາຄາມັນກໍແພງໄດ໋ 60 ບາດ. ສີແລ້ວໂລລະ 60 ພຸ້ນ. ເຂົ້າໜຽວພັດໂລລະ 20 ບາດ. ສວນສະໝຸນໄພຕາສະເໜ່ເດີນີ້. ຈັບຈອງກັນໃຫ້ໄດ້. ສວນສະໝຸນໄພ. ໂອ້ ຜັກບົວເບບຢູ່ໃຕ້ພຸ້ນ ຜັກບົວເບບຢູ່ໃຕ້ນ້ຳ. ຄວາມສະດວກຄວາມສະບາຍພີ່ນ້ອງ. ສະໄໝກ່ອນທາງເສັ້ນນີ້ມັນເປັນທາງກຽນນະພີ່ນ້ອງເອີຍ ເປັນທາງກຽນເກົ່າ. ສະໄໝກ່ອນປູ່ຍ່າຕາຍາຍຜົມກໍຂີ່ກຽນມານີ້ແຫຼະພີ່ນ້ອງເອີຍ ຂີ່ກຽນມາຂາຍໝາກແຕງ ເຂົ້າໄປຂາຍຢູ່ບ້ານມ່ວງພີ່ນ້ອງເອີຍ. ຕາຜົມປູ່ຜົມ ເຂົ້າໄປຂາຍແລ້ວໂລດ ໄປຂາຍແລ້ວຄ່ອຍເມືອເອົາເງິນກ່ອນເດີ ເຂົາວ່າ. ຄ່ອຍເມືອເອົາເງິນກ່ອນ ເຂົາວ່າ. ຜູ້ຫັ້ນກໍເມືອເອົາເງິນ ຜູ້ນີ້ກໍເມືອເອົາເງິນໂລດ. ບໍ່ໄດ້ຊ້ຳ. ໄທເຈົ້າຂອງໝາກແຕງນີ້ໂລດ ຖ້າແລ້ວຖ້າອີກ ຖ້າເປັນຊົ່ວໂມງ ຖ້າຈົນຊິຄ່ຳກໍຍັງບໍ່ເຫັນຄົນມາສົ່ງເງິນຄ່າໝາກແຕງພີ່ນ້ອງ. ໂພດໂພ ພຸ້ນນະ ພຸ້ນລະ ຕັ້ງແຕ່ສະໄໝປູ່ຜົມຍັງເປັນບ່າວພຸ້ນລະ ຫວ່າງຕອນເພິ່ນອາຍຸຫວ່າງ 20-30 ປີພຸ້ນລະ ເພິ່ນໄປຂາຍ ຕັ້ງແຕ່ຜົມບໍ່ໄດ້ເກີດພຸ້ນດອກ ເພິ່ນລາວເວົ້າໃຫ້ຟັງ ໄປຂາຍໝາກແຕງຢູ່ບ້ານມ່ວງ ລາວວ່າ. ສະໄໝແຕ່ກີ້ເນາະ ສະໄໝແຕ່ກີ້ ຕັ້ງແຕ່ໄທບ້ານມ່ວງ ຕັ້ງແຕ່ໄທບ້ານມ່ວງເພິ່ນອົບພະຍົບມາແຕ່ແຖວເມືອງອຸບົນພຸ້ນໃດ໋ພີ່ນ້ອງເອີຍ. ທາງບ້ານມ່ວງອົບພະຍົບມາແຕ່ເມືອງອຸບົນ ຂີ່ກຽນມາ ລຳໄປຂາຍຂອງ ຕາຜົມປູ່ຜົມ ຄ່ອຍໄປເອົາເງິນກ່ອນເດີ ລາວວ່າ ເຂົາເຈົ້າວ່າ ແຕກຊ້າຍແຕກຂວາ ຜູ້ນັ້ນກໍເມືອເອົາເງິນ ຜູ້ນີ້ກໍເມືອເອົາເງິນ ໂລດບໍ່ມາຈັກເທື່ອ. ໄທຖ້າແລ້ວຖ້າໄດ້ຢູ່ ຖ້າອີກ ຖ້າຈົນຈ່ອຍ ພີ່ນ້ອງ. ໂພດໂພ ເຮັດບາບປູ່ຜົມ.